ኦሪት ዘፀአት ምዕራፍ 1። ዝውእቱ አስማቲሆሙ ለደቂቀ እስራኤል እለ ቦኡ ብሔረ ግብፅ ምስለ ያዕቆብ አቡሆሙ ብእሲ ብእሲ ወቤቱ። ሮቤል ወስምዖን ወሌዊ ወይሁዳ ይሳኮር ወዛብሎን ወዳን ወንፍታሌም ወጋድ ወአሴር ወብንያም። ወዮሴፍሰ ሀሎ ብሔረ ግብፅ። ወኮነት ኵላ ነፍስ እንተ እምያዕቆብ 70። ወሞተ ዮሴፍ ወኵሉ አኀዊሁ ወኵሉ ውእቱ ትውልድ። ወበዝኁ ደቂቀ እስራኤል ወመልኡ ወኮኑ ሕቁራነ ወጸንዑ ጥቀ ዕዙዘ ወመልአት ምድር እምኔሆሙ። ወተንሥአ ካልእ ንጉሥ ዲበ ግብፅ ዘኢየአምሮ ለዮሴፍ። ወይቤሎሙ ለሕዝቡ ናሁ ሕዝበ ደቂቀ እስራኤል ዐቢይ ወብዙኅ ወይጸንዑነ። ንዑ ንጠበቦሙ እስመ እምከመ በዝኁ ወእምከመ በጽሐነ ጸብእ ይትዌሰኩ እሉኒ ዲበ ፀርነ ወይጸብኡነ እምድኅሬነ ወያወፅኡነ እምድርነ። ወሤሙ ዲቤሆሙ ሊቃነ ገባር ከመ ይሣቅይዎሙ በግብር። ወነደቁ አህጉረ ጽኑዓተ ለፈርዖን ፊቶም ወራምሴ ወኦን እንተ ይእቲ ሀገረ ፀሐይ። ወበአምጣነ ይሣቅይዎሙ ከማሁ ይበዝኁ ወይጸንዑ ወያስቆርርዎሙ ግብፅ ለደቂቀ እስራኤል ወይቀንይዎሙ በሥቃይ ወያጼዕሩ ሕይወተ ነፍሶሙ በግብር ዕፁብ ወበግንፋል ወበጽቡር ወበኵሉ ግብረ ሐቅል ወበኵሉ ግብር ዘይቀንይዎሙ በሥቃይ። ወይቤሎን ንጉሠ ግብፅ ለመወልዳተ ዕብራውያት ስማ ለአሐቲ ሲፓራ ወስመ ካልእታ ፎሃ ሶበ ታወልዳሆን ለዕብራውያት እምከመ በጽሐት ለወሊድ እመ ተባዕት ውእቱ ቅትላሁ ወእመሰ ወለት ይእቲ አሕይዋሃ። ወፈርሃሁ ለእግዚአብሔር እልኩ መወልዳት ወኢገብራ በከመ አዘዞን ንጉሠ ግብፅ ወአሕየዋ ተባዕተ። ወጸውዖን ንጉሠ ግብፅ ለመወልዳት ወይቤሎን እፎኑ ትገብራ ከመዝ ወተሐይዋ ተባዕተ? ወይቤላሁ መወልዳት ለፈርዖን አኮ ከመ አንስተ ግብፅ ዕብራውያት አላ እንበለ ትምጻእ መወልዲት ይወልዳ። ወአሠነየ እግዚአብሔር ለመወልዳት ወመልኡ ሕዝብ ወጸንዑ ጥቀ እስመ ፈርሃሁ ለእግዚአብሔር መወልዳት ወገብረ ሎን አብያተ። ወአዘዞሙ ፈርዖን ለኵሉ ሕዝቡ ወይቤሎሙ ለኵሉ ተባዕት ዘይትወለድ ለዕብራውያን ገርዎ ውስተ ተከዚ ወኵሎን አንስተ አሕይዉ።